ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་དབྱིངས་འདིར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། བདག་དང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ། དམ་པའི་ཆོས་ལ་ཐོས་བསམ་མཛད་མཁན་ནི་དད་ལྡན་ཆོས་ཞུ་བ་ལྷན་རྒྱས་ཚང་མ་ལ་ཇུ་ལེ་ཞུ། ནས་ཚང་མ་ཐུགས་རྒྱུས་ཡོད་མཁན་ནང་བཞིན་ང་ཏང་བུད་ཚར་མཁན་ནི་བདུན་ཕྲག་གུན་ནི་ནང་ཡིན་འགྲོ། ཡང་ན་གཟའ་གུན་ནི་ནང་ཡིན་འགྲོ། དེ་ན་བླ་མ་གོང་མ་མང་པོའི་དེ་ན་ང་ཏང་རྣམ་ཐར་ཡ་དེ་བོ་མ་ཚད་པའི་དེ་ན་ང་ཏང་དེ་ནས་ང་ཏང་ལམ་རིམ་ཡ་ནས་ང་ཏང་གཞུང་ག་ཟུག་ཞིག་གི་ནང་ནས་ཆོས་སལ་ལ་མཛད་མཁན་ཚང་མའི་ཀ་བོ་ང་ཏང་དུས་མེད་དེ་ནང་དུས་ཕིང་ང་མཛད་དེ་ཡི་ག་འཆད་ཁྲིད་མཛད་དེ་ནོག། སྐྱོད་པ་སང་ན་དེ་ཚང་མ་མ་ནི་སྙིང་ནས་དགའ་བའི་རྗེས་སུ་ཡི་རང་ཞུ་ཅེས་དང་མཉམ་པོ་ནས་འདི་ཅག་ང་ཏང་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེའི་རྒྱན་ཞུ་མཁན་ནི་ཐར་རྒྱན་ནི་ཕྱག་དཔེ་བོ་ང་ཏང་ཕེ་ཐེ་རལ་ཅིག་ཡོད་དེ་ནོག། སྐྱོད་པ་སང་ན་དེ་ནང་ནས་ང་ཏང་ལེའུ་14པ་ཆ་ཚང་ཅིག་འདི་ཅག་གོ་མ་ཞུ་གྲུབ་སྟེ། ད་དེ་རིང་ང་ཏང་ལེའུ་15པོ་ཡང་སྐྱར་ཨི་ཁ་ནས་འགོ་འཛུགས་བཅོས་ཏེ་ཙམ་ཉན་ཞུ་ཅེས་སི་ཕི་ཡ་འབད་བརྩོན་བཅོ་འཇུག། སྐྱོད་པ་སང་ན་ད་ང་ཏང་ཨིན་ན་ཟུག་གི་དྭགས་པོ་ཐར་རྒྱན་ཀ་བོ་ང་ཏང་ལམ་རིམ་ཚང་མའི་ནང་ནས་མ་བླ་མའི་རིམ་པ། དེ་ནས་མ་ཟབ་པའི་ནང་ཡོད་མཁན། དེ་ནས་མ་རྒྱས་པའི་ནང་ཡོད་མཁན་ནི་གཞུང་ཞིག་ཨིན་ནོག། ཨིན་ན་ཟུག་གི་དེ་ནས་ང་ཚོ་ཁ་མི་ཐབས་ཤག་ཅིག་གི་དཔེ་ཆ་རྒྱལ་ལ་མ་ཤེས་མཁན་ཅིག་གི་ཨི་ཙོགས་གཞུང་ཆེན་མོ་ཞིག་ག་ལག་པ་བཏང་ཐུབ་ཅེས་དང་ཁྲིད་ཐུབ་ཅེས་པོ་ཁོ་རང་མ་ཁག་པོ་ཨིན་ཀྱང་ཅུ་དྲང་པོ་བཤད་ན། ཨིན་ནའང་ད་བུད་ཚར་མཁན་ནི་ལོ་འོ་ན་ན་དེ་ནས་བླ་མ་དགེ་བའི་བཤེས་གཉེན་མང་པོ་ལོ་ནས་ལོ་མང་པོ་བསྟེན་ཏེ། འོ་དེ་ནས་ང་རང་སང་ཙམ་ཉན་མཁན་དེ་བས་ན་ང་ཐོས་བསམ་མང་ཉུང་ཅིག་བཅོས་ཏེ། འོ་ད་དེ་ནས་ཁྲིད་རྒྱུན་ལུང་རྒྱུན་ཅིག་ཡང་ཡོད། འོ་དུག་ཞིག་སོང་པ་ས་ནས་ད་འདི་ལན་པོ་དེ་ནས་ང་ཏང་ང་རང་ཙམ་ཞིག་ཧ་གོ་དེ་ཙོགས་ཤིག་གི་ཐོག་པའི་ཁ་ནས་ཞུ་ན། དེ་ནས་ང་རང་ནང་ཙོགས་སུ་ཡོད་མཁན་ནི་ཀ་བོ་ང་ཏང་རིག་པའི་ན་ཚ་སྐྱོ་མོ་ཅན། དེ་ནས་ང་ཙམ་ཅིག་མང་ཉུང་ཅིག་ཤེས་ས་དེ་ཚོ་ཅིག་མ་ནི་དེ་ནས་ཀ་བོ་ཁྱེད་ད་ན་ཨ་འོ་སེ་ཁ་ནའང་དེ་སང་ཚ་ལག་པ་ཞིག་གི་དེ་ནས་མཁྱེན་ཅེས་སི་ནུས་པ་མེད། དེ་ནས་དེ་ཟུག་ཞིག་ག་དེ་ནས་རང་ནང་མཉམ་པ་རང་ནང་ཐུ་བ་འོ་དེ་ན་ནང་དེ་ནས་དེ་ཀུན་ལ་ཙ་པིག་ཞིག་ཐུག་པན་སུ་ན་བསམ་མཁན་བསམ་པ་ཞིག་གི་བཞག་སྟེ་འོ་དེ་ཞིག་འཁོར་ཏེ་ཞུས་ཏེ་ཡིན། སོང་པ་ས་ནས་ད་ང་ཏང་ཡིན། ཁག་ཆེ་ཤོས་པོ་དེ་ནི་ཐར་རྒྱན་ནི་ནང་ང་སྡོམ་པོ་ད་ང་ཏང་རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། གསུང་བ་མཛད་མཁན་ནི་དེ་སྡོམ་པོ་མ་ཁག་ཆེན་མོ་ནང་ན་ཆེན་མོ་ནོག། ཀ་བོ་ང་ཏང་དེ་ན་སེམས་ཅན་ཚང་མ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་རྒྱུ་ཡོད་དེ་ནོག། སེམས་ཅན་ཚང་མ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ས་བོན་ཡོད་དེ་ནོག། སེམས་ཅན་ཚང་མ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ནུས་པ་ཡོད་དེ་ནོག། ཤུགས་ཡོད་དེ་ནོག། སྟོབས་ཡོད་དེ་ནོག། ཡང་ན་སེམས་ཅན་ཐམས་ཅད་སངས་རྒྱས་ཀྱི་རིགས་ཅན་ཡིན་ནོག་གསུང་བ་མཛད་དེ་ཡིན་ནོག། གསུངས་པ་ས་ནེ་ད་དེ་བོའི་ཁ་ནེ་དེ་ནེ་ང་ཏང་བདེན་པའི་སེམས་ཅན་ཅིག་ཡིན་ན་ནེ་བཏང་སྟེ་ནི་ནམ་ཞིག་ན་ནམ་ཞིག་ན་ག་ཟུག་ལའང་སངས་རྒྱས་སི་གོ་འཕང་ཁོ་ཐོབ་ཐུབ་ཅེས་ནི་ཁོའི་ནང་ས་བོན་ཡོད་དེ་ཀྱག། ས་བོན་ཅིག་ཡོད་པ་ནེ་ཕན་ལ་ད་དེ་ནང་མཉམ་པོ་ཆ་རྐྱེན་བ་རི་ག་ང་ཏང་ས་བོན་གཅིག་པོ་མེན་པ། ཡ་དེ་ནེ་ང་ཏང་ས་ལག་མོ། ཆུ་འཛོམས་པོ། དྲོད་རྒྱལ་ལ་གཤེར་རྒྱལ་ལ་ལུད་རྒྱལ་ལ་ཡོད་ན་དེ་ནེ་མྱུ་གུ་ཀ་བོ་ཁྱེར་ཏེ་ན་ལྗང་པ་སྐྱེས་ཏེ་དེ་བོའི་ནང་འབྲས་བུའང་བཟང་པོ་སྨིན་ཅེས་ལ་ཐེ་ཚོམ་མེད་དེ་ནོག། གསུངས་པ་ས་ནེ་ས་བོན་ཅིག་ཡོད་ན་ཡང་ཁོ་ཡང་ཆ་རྐྱེན་དེ་ཚོ་འཛོམས་པོ་ཆ་མེད་ན་ཁ་ཏོ་ནི་ང་ཏང་འབྲས་བུ་བཟང་པོ་སྨིན་ཐུབ་ཅེས་ཁག་པོ་ཆེ་ཀྱག། འོ་ན་ཚོ་ང་ཏང་སེམས་ཅན་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ས་བོན་པོ་ཡོད་འགྲོ་པ་ཡིན་ན་ཡང་སེམས་ཅན་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཐུབ་པ་མེད་ཀྱག། དེ་མི་ཐུབ་ཅེས་པོ་ང་ཏང་ཆ་རྐྱེན་བཟང་པོ་མེད་མཁན་པའི་བཞག་སྟེ་ནོག། ཆ་རྐྱེན་ཚང་མ་འཛོམས་མ་ཐུབ་མཁན་པའི་བཞག་སྟེ་ནོག། ད་ཆ་རྐྱེན་ཚང་མའི་ནང་ནེ་འཛོམས་པོ་གཅིག་གཅིག་ག་བོ་རྒྱུ་རེད་ཀྱག་ཞུ་ན་མཉམ་པོ་རྟེན་ནི་མི་ལུས་རིན་ཆེན་མཆོག་ཞུ་ཟེར། ད་ཚང་མའི་ནང་ནའང་སེམས་ཅན་ཚང་མའི་ནང་རྒྱལ་ཤོས་པོ་འོ་ད་དེ་ནེ་ང་ཏང་ལུས་དལ་འབྱོར་18། ཡ་དེ་ནེ་ང་ཏང་སེམས་དད་པ་རྣམ་གསུམ་ལྡན་ཏེ་ཡོད་མཁན་པོ་ཚང་མའི་སང་རྒྱལ་ལ་ཡིན་ནོག། ཚང་མའི་སང་ང་ཅན་ཡིན་ནོག། འོ་དེ་གསུངས་པ་ས་ནེ་ད་ལུས་དལ་འབྱོར་རྣམ་གཉིས་དང་ལྡན་པ། སེམས་དད་པ་རྣམ་གསུམ་དང་ལྡན་པ། འདི་རྟེན་གྱི་གང་ཟག་ཏུ་མཆོག་ཏུ་བཟང་ངོ་ཟེར་ཏེ་ད་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནང་བཞིན་ནི་ཚང་མའི་སང་རྒྱལ་ཤོས་པོ་ང་ཆེ་ཤོས་པོ་དེ་བོ་ཡིན་མོལ་ལ་མཛད་དེ་ཀྱག། ཀ་བོ་ང་ཏང་ཨི་དལ་འབྱོར་18ནང་དད་པ་གསུམ་ཚང་སྟེ་ཡོད་མཁན་ནི་མི་ལུས་པོ་ཁྱེར་ཏེ་ན་དེ་ནེ་བདེན་པའི་ད་ཁོ་ཨི་བོའི་ཁ་ང་ཏང་བསམ་པ་རྒྱལ་ལ་ཞིག་བཏང་སྟེ་འབད་བརྩོན་རྒྱལ་ལ་ཞིག་བཅོས་ཏེ་ང་རང་ང་ཧ་གོ་སྟེ་རང་ལམ་བཟུམ་ཉན་ན་ད་བདེན་པའི་རང་ང་ཏང་འཁོར་བ་ནེ་ཐར་ཐུབ་ཅེས་ཅན་ནང་ཨི་བོའི་ལུས་རྟེན་པོའི་ཁ་ནེ་ཐར་ཐུབ་པའི་ཀྱག། ཡ་དེ་མ་ཚད་པའི་སངས་རྒྱས་ཀྱི་གོ་འཕང་ཞུ་མཁན་པོ་ཨིན་ན་ལུས་རྟེན་པོ་ཁ་ནེ་འགྲུབ་ཐུབ་པའི་ཀྱག་ཧ་ལ་ལེ། འོ་དེ་གསུངས་པ་སང་ད་རྟེན་ནི་མི་ལུས་རིན་ཆེན་མཆོག་ཞུ་མཁན་པོ་ནོག། ད་མི་ལུས་རིན་པོ་ཆེ་རྩ་ཆེན་མོ་ཞིག་ད་ཐོབ་སྟེ་ཡོད་འགྲོ་པ་ཆ་རྐྱེན་བཟང་པོ་ཅན་ཞིག་ཡིན་ན་ཡང་ད་ཁོ་རྐྱེན་ནི་དགེ་བའི་བཤེས་གཉེན་ཡིན་ཞུ་སྟེ་ད་ཆ་རྐྱེན་ཚང་མའི་ནང་ནེ་ང་ཆེ་ཤོས་ཅིག་ཅིག་དགེ་བའི་བཤེས་གཉེན་ཡིན་མོལ་ལ་ནོག། ད་དགེ་བའི་བཤེས་གཉེན་པོ་ལ་དེ་ནེ་ང་ཏང་ཡིན་ན་ཟུག་གི་ད་ངའི་དགེ་བའི་བཤེས་གཉེན་ཡིན། ཁོང་ཡིན་ན་དཔེ་ཆ་བཤད་འདུག། འོ་དེ་བཞག་སྟེ་དེ་ནེ་ང་དཔེ་ཆ་དེ་ཁ་ནེ་ངས་ཡང་ཞུས་པིན། ཁོང་ཟེར་མཁན་པོ་ངས་ཡང་ཉན་པིན། དེ་སོང་པ་ཁོང་ངའི་དགེ་བའི་བཤེས་གཉེན་ཡིན་ཟེར་ཅེས་གཅིག་པོ་མེན་པ་ལ། ད་དགེ་བའི་བཤེས་གཉེན་པོ་ལ་དེ་ནེ་ང་ཏང་ད་དགེ་བའི་བཤེས་གཉེན་ནི་མཚན་ཉིད་མང་པོ་ཚང་དགོས་ཤེས་ཡོད་དེ་ནོག། ད་ང་ཙོགས་ཤིག་ཡིན་ན་དེ་ནི་དགེ་བའི་བཤེས་གཉེན་ནི་མཚན་ཉིད་མ་ཚང་མཁན་ནི་མི་ཙོགས་ཤིག་ཡིན་ནོག། ཀ་བོ་དེ་ནི་ང་ཏང་ཅིག་གི་དཔེ་ཆ་གཞུང་ཞིག་གི་འགྲོ་ཅི་ཚང་མའི་ནང་རྒྱལ་ལ་ཞིག་མཐར་འཁྱོལ་པོ་མེད་མཁན་ཅིག། འོ་དེ་བོ་མ་ཚད་པའི་དེ་ནི་ང་ཏང་ཉམས་ལེན་ནི་ཐོག་པའི་ཁའང་ཁྱེར་ཏེ་ན་ཉམས་ལེན་དེ་ཙམ་མ་ནེ་བཅོ་བ་མི་ཉན་མཁན་ནི་མི་ཞིག་ཡིན་ནོག། འོ་ད་དེ་ཙོགས་མེན་པ་དེ་ང་ཏང་གཞུང་ཡིན་ན་གཞུང་ཅི་ཚང་མའི་ནང་མཐར་འཁྱོལ་པོ། གཞུང་མཐར་འཁྱོལ་པོ་ཚིག་སྐམ་པོ་གཅིག་པོ་ང་ཏང་ཁ་འཁོར་ཏེ་ཉམས་བཅོས་ཏེ་བཤད་ཅེས་གཅིག་པོ་མེན་པ་ལ། དེ་ནི་ཉི་མ་ཉི་མའི་ནང་ང་ཚིག་གི་དོན་དག་ཚང་མ་བསམ་པ་བཏང་ཐུབ་མཁན་ཉམས་ལེན་ཡོད་མཁན། འོ་དེ་ཙོགས་ཤིག་ཡོད་ན་དེ་ནི་ང་ཏང་མཁས་པའང་ཡིན་མཁན་ཉམས་ལེན་ནང་ཡོད་མཁན་པོ་ད་དགེ་བའི་བཤེས་གཉེན་ཚང་མའི་ནང་ནེ་རྒྱལ་ཤོས་པོ་འགྱུར་ར་ཀྱག། འོ་དེ་སོང་པ་དགེ་བའི་བཤེས་གཉེན་ཞུ་མཁན་པོ་དེ་ཙོགས་ཤིག་ཡོང་དགོས་ཟེར་ཀྱག། དེ་ནི་རྐྱེན་ནི་དགེ་བའི་བཤེས་གཉེན་ཡིན། ད་དགེ་བའི་བཤེས་གཉེན་ཅིག་ར་མ་ནེ་ང་ཆེན་མོ་མི་འདྲ་དྲག་པོ་ཞིག་ཡོད་པ་ཙམ་ཞིག་ཡང་འགྲིག་ག་མེད་ཀྱག། ད་ཅི་ཞུ་ན་ཐབས་ནི་དེ་ཡི་གདམས་ངག་སྟེ་ཞུ་ས་དེ་ནི་ཐབས་པོ་ཀ་བོ་ཁོང་སལ་ལ་མཛད་མཁན་ནི་གདམས་ངག་པའི་ཁ་རག་ལས་ཏེ་ཡོད་ཞུ་ནོག། ད་གདམས་ངག་ཞུ་ན་དེ་ནི་ཁོང་སལ་མཁན་ནི་ད་བསླབ་བྱ་བོ། ཁོང་སལ་མཁན་ནི་མན་ངག་པོ། ཁོང་སལ་མཁན་ནི་ང་ཏང་ཚེ་འདི་ནང་ཕྱི་མ་གཉིས་ཀའི་ནང་ཕན་ཐོགས་ཆེ་ཆ་ནི་ད་ང་ཏང་བཀའ་སློབ་པོ། ཁོང་སལ་ལ་མཛད་མཁན་ནི་དེ་ནི་ང་ཏང་བརྒྱུད་པའི་བྱིན་རླབས་ཡོད་མཁན་ནི་འོ་དེ་གདམས་ངག་བསླབ་བྱ་ཚང་མ་ཞུ་ནོག། སོང་པ་ད་དེ་བོ་ཐབས་མ་ནེ་མེད་ཀ་མེད་དེ་ཐབས་པོ་རྒྱལ་ལ་ཡོང་དགོས་ས་ནོག། དེ་ཐབས་པོ་བརྒྱུད་དེ་མ་ནེ་ང་ཏང་སངས་རྒྱས་གོ་འཕང་སྒྲུབ་ཐུབ་པ་མ་ནོག་གསུངས་ནོག། སོང་པ་ཐབས་ནི་དེ་ཡི་གདམས་ངག་སྟེ། ད་དེ་གདམས་ངག་པོ་ང་ཏང་ཁོང་མོལ་མཁན་ནང་བཞིན་རང་ལག་ལེན་ནི་ཁ་ཁྱོན་ན་དེ་ནི་ཅི་ཆ་ཀྱག་ཞུ་ན། འབྲས་བུ་རྫོགས་སངས་རྒྱས་ཀྱི་སྐུ་ཞུ་ཟེར་ད་དེ་བོའི་རྒྱུ་དེ་དེ་ནི་ང་ཏང་ད་འབྲས་བུ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཟེར་མཁན་པོ་ཐོབ་ཐུབ་པ་ནོག། ད་དེ་ཚོ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཟེར་མཁན་པོ་ཕི་ལོག་ནི་མ་ནེ་མེད་དེ་ནོག། ང་ཏང་རང་གི་སེམས་ཀྱི་རང་བཞིན་པོ་སངས་རྒྱས་ཟེར་ནོག། སེམས་ཅན་ཚང་མ་སངས་རྒྱས་ཨིན། འོན་ཀྱང་གློ་བུར་དྲི་མས་བསྒྲིབས་གསུངས་ཁན་ནང་བཞིན་ནི་སེམས་ཅན་ནི་རང་བཞིན་ཁོ་རང་སངས་རྒྱས་ཨིན་ནོག། ཨིན་ན་ཡང་ཧོན་མེད་ལ་ང་ཏང་རྐྱེན་སྣ་མིན་སྣ་ཚོགས་པ་བཞག་སྟེ་རང་བཞིན་ནི་སངས་རྒྱས་ཀ་བོ་ང་ཏང་སྐྱོན་མ་ནེ་མེད་ཁན་ནི་སེམས་མི་རང་བཞིན་འོད་གསལ་པོ་གསལ་པོ་ནང་བཞིན་འགྱུར་ཐུབ་པ་མེད་ཀྱག། མངོན་ཐུབ་པ་མེད་ཀྱག། འོ་དེ་བོ་ཧོན་མེད་ལ་ཐེངས་ང་ཏང་སྒྲིབ་པ་གུན་ནི་བསྒྲིབས་ཏེ་འོ་ད་མངོན་གསལ་པོ་ཆ་བཅུག་པ་མེད་ཀྱག་པ། གསུངས་པ་སང་ན་ད་དེ་གསལ་པོ་ཆ་ན་མཉམ་པོ་དེ་ན་རང་ཁོ་རང་སངས་རྒྱས་ནོག་མ་ནེ་ཡང་སངས་རྒྱས་ཟེར་ཁན་ཅིག་དམིགས་བསལ་ཅིག་ཅང་བཙལ་རྒྱུ་མ་ནེ་མེད་དེ་ནོག། ཕི་ལོག་ནེ་བཙལ་རྒྱུ་མེད་དེ་ནོག། རང་སེམས་མི་རང་བཞིན་པོ་ཁོ་རང་སངས་རྒྱས་ཨིན་ཀྱག། ད་དེ་བོ་ང་ཏང་བདེན་པའི་རང་རང་རང་སོ་སོ་འབད་བརྩོན་བཅོས་ཏེ་སྒྲིབ་པ་ཚང་མ་མེད་ཁན་བཅོ་ཐུབ་སྟེ་རང་ངི་སེམས་མི་རང་བཞིན་ཁོ་རང་གསལ་པོ་སོང་སྟེ་སངས་རྒྱས་སི་གོ་འཕང་ཟེར་ཁན་བོ་དེ་ན་བོ་རང་ཁ་རང་ང་ཏང་རང་ཐོབ་ཐུབ་པ་ན་མཉམ་པོ་དེ་ནེ་འབྲས་བུ་ཕུན་སུམ་ཚོགས་པ་ཐོབ་ཚར་ཨིན་ཀྱག། ད་དེ་བོ་ཐོབ་ཚར་བའི་དེ་ནེ་འཕྲིན་ལས་རྟོག་མེད་འགྲོ་དོན་མཛད་ཞུས་ཏེ་དེ་ནེ་མཛད་པ་དང་འཕྲིན་ལས་མང་པོ་མ་ནེ་སྣ་མིན་སྣ་ཚོགས་ཤིག་གི་ཐོག་ནེ་དེ་ནེ་སེམས་ཅན་ཚང་མའི་འགྲོ་དོན་བཅོ་ཐུབ་ཅེས་ཅན་ནི་ནུས་པའང་དེ་བོའི་སྟེང་ནེ་ང་ཏང་ཐོབ་བ་ནོག་གསུངས་པ་ཀྱག། འོ་དེ་སོང་པ་སང་ན་ད་ང་ཏང་དེ་བོ་ད་ཐར་རྒྱན་ནི་ནང་ནེ་ཡོད་དེ་མེད་དེ་ད་ཁོའི་མ་ནེ་མགོ་མཇུག་བར་གསུམ་ཚང་མའི་ནང་ང་བཤད་ཅེས་ཅན་ནི་སྙིང་པོ་ཙོགས་པོ་ད་འོ་མའི་སྙིང་པོ་མར་རྡོག་རྡོག་ཙོགས་པོ་འོ་ད་དེ་བོ་ཐར་རྒྱན་ནི་ནང་ནེ་དེ་ན་བོ་གསུངས་པ་ནོག། ད་དེ་ནང་ནེ་དག་ས་ང་ཏང་ག་ཁ་ནེ་འཕྲོས་ཏེ་ཡོངས་ཏེ་ནོག་ཞུ་ན་ཐབས་ནི་དེ་ཡི་གདམས་ངག་སྟེ་གསུངས་ཁན་ནི་འོ་ད་དེ་གདམས་ངག་ནང་ནེ་འཕྲོས་ཏེ་ཡོངས་ཏེ་ནོག། དགེ་བའི་བཤེས་གཉེན་ནི་བསྟན་ཁན་ནི་གདམས་ངག་པོ། དེ་གདམས་ངག་པོ་ལ་དེ་ནེ་ང་ཏང་གདམས་ངག་སྣ་ཁ་བཞི་ཡོད་དེ་ནོག། ཚེ་འདིའི་སྤྱོད་ཡུལ་ལ་ཆགས་པ་མི་རྟག་པ་བསྒོམ་པའི་གདམས་ངག། སྲིད་པའི་བདེ་བ་ལ་ཆགས་པ་འཁོར་བའི་ཉེས་དམིགས་ལས་འབྲས་དང་བཅས་པ་བསྒོམ་པའི་གདམས་ངག། ཞི་བའི་བདེ་བ་ལ་ཆགས་པ་བྱམས་སྙིང་རྗེ་བསྒོམ་པའི་གདམས་ངག། སངས་རྒྱས་སྒྲུབ་པའི་ཐབས་མི་ཤེས་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་བསྒོམ་པའི་གདམས་ངག་ཞུས་ཏེ་ད་གདམས་ངག་བཞི་ཡོད་དེ་ནོག། འོ་དེ་ནང་ནེ་ད་ང་ཏང་དག་ས་འི་བོ་ག་ནེ་འཕྲོས་ཏེ་ནོག་ཞུ་ན། སངས་རྒྱས་ཀྱི་གོ་འཕང་རིན་པོ་ཆེ་ཟེར་ཁན་བོ་སྒྲུབ་ཅེས་ལ་ང་ཏང་ཐབས་པོ་མ་ནེ་མ་ཤེས་ཁན་བོའི་ཤ་སེ་སྒྲུབ་ཤེས་ས་མི་རུག་མོལ་ལ་ནོག། སྒྲུབ་སྟངས་ག་ཚོད་བོ་སྒྲུབ་ཅེས་ཟེར་ཁན་བོ། འོ་དེ་གདམས་ངག་པོ་ཨིན་ནོག། ད་དེ་གདམས་ངག་པོ་ལ་དེ་ནེ་ང་ཏང་ད་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་དེ་ནང་ང་གཉིས་ཡོད་དེ་ནོག། དེ་ནང་ནེ་ད་འཇུག་པ་སེམས་བསྐྱེད་དེ་གདམས་ངག་པོ་ཨིན་ནོག། ད་འཇུག་པ་སེམས་བསྐྱེད་དེ་གདམས་ངག་གི་ནང་ནེ་ཡང་དེ་ནེ་ང་ཏང་མདང་གོ་མ་སྦྱིན་པའི་ཕ་རོལ་ཏུ་ཕྱིན་པའི་གདམས་ངག། ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་གདམས་ངག། བཟོད་པའི་ཕ་རོལ་ཏུ་ཕྱིན་པའི་གདམས་ངག་ཞུ་ཁན་ནི་ད་སྦྱིན་པ་ཚུལ་ཁྲིམས་བཟོད་པ་གསུམ་པོ་ཕར་ཕྱིན་དྲུག་གི་ནང་ནེ་འོ་ད་ཕར་ཕྱིན་གསུམ་པོ་ཞུ་ཚར་ཏེ་ད་དེ་རིང་ང་ཏང་ཕར་ཕྱིན་བཞི་པ་ལེའུའི་ནང་ནེ་ཁྱེར་ན་ལེའུ་15པ་བརྩོན་འགྲུས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན་ཞུ་ཁན་བོ་ད་དེ་བོ་ཨིན་ནོག། ད་ཕྱག་དཔེ་ནང་གཟིགས་ཀ་མཛད། ལེའུ་15པ་བརྩོན་འགྲུས་ཀྱི་ཕ་རོལ་ཏུ་ཕྱིན་པ་ལ་ཞུས་ཏེ། ད་གོ་མ་ང་ཏང་བརྩོན་འགྲུས་ཀྱི་ཕ་རོལ་ཏུ་ཕྱིན་པ་ཞུ་ན་ཨིན་ན་ཟུག་གི་ང་ཏང་བརྩོན་འགྲུས་ཞུ་ཁན་བོ་དགེ་བ་ང་ཏང་ལམ་མེ་ན་ཙམ་ཉན་ཁན་རང་བརྩོན་འགྲུས་ཅོ་ཁན་བོ་ཨིན་ནོག། དགེ་བའི་ལམ་མ་ཙམ་ཉན་ཁན་ཅིག་ང་ཏང་འབད་ཁན་བོ་ཨིན་ནོག། ད་ཨིན་ན་ཟུག་གི་དགེ་བ་དེ་ནི་མ་མང་པོ་ཡོང་ནོག་དགེ་བ། དཔེར་ན་ང་ཏང་ཉན་ཐོས་སི་དགེ་བ་རང་རྒྱལ་ལི་དགེ་བ་ཞུས་ཏེ། འོ་ཀ་བོ་དོན་དག་པོ་ཁྱེར་ཏེ་ན་རང་འཁོར་བ་ནེ་ཐར་ཅེས་ཅན་ནི་བསམ་པ་ཞིག་ཁུར་ཏེ་དགེ་བ་སྒྲུབ་ཁན། རང་ངན་སོང་ནེ་མི་སྐྱེ་ཅེས་སི་ཕི་ཡ་བསམ་པ་ཞིག་ཁུར་ཏེ་དགེ་བ་སྒྲུབ་ཁན་ནི་བསམ་པ། འོ་དེ་ཙོགས་བསམ་པ་བོ་དེ་ནི་ང་ཏང་ད་ཁུར་ཏེ་དགེ་བ་བསགས་ཁན་བོ་དེ་བས་ན་ཙམ་ཞིག་ང་ཏང་དཀའ་ངལ་ནང་གདོང་ལེན་ཅོ་དེ་ཚང་མ་དེ་ནི་བརྩོན་འགྲུས་ཞུ་ནོག་ད། ཡེ་ཡ་དེ་མ་ཚད་པའི་དེ་ནི་ང་ཏང་འཇིག་རྟེན་ནེ་རང་རང་སོ་སོའི་གྲོད་པ་འགྲངས་ཅེས་སི་ཕི་ཡ་ཉི་མ་རེ་རེ་ཡིན་ནའང་རང་ནགས་བར་དོ་ཁུར་ཏེ་གདོང་ལེན་ཅོ་ཁན་གུན་ནང་བརྩོན་འགྲུས་འགྱུར་ར་ནོག། ཡིན་ནའང་ད་འདི་ལ་ནི་དེ་ནི་འདི་ཁ་ནེ་བཤད་ཁན་ནི་བརྩོན་འགྲུས་པོ་དེ་ཙམ་ཞིག་མིན་པ་ལ་དེ་བས་སང་ཚ་ལྷག་པའི་ག་བརྩོན་འགྲུས་པོ་དེ་ནི་བརྩོན་འགྲུས་ཀྱི་ཕ་རོལ་ཏུ་ཕྱིན་པ་ཞུས་ཏེ། ག་བརྩོན་འགྲུས་པོ་ཕ་རོལ་ཏུ་ཕྱིན་པ་ཞུ་ཁན་བོ་དེ་ནི་ང་ཏང་བསམ་པ་སེམས་བསྐྱེད་ཀ་བོ་མ་ནམ་མཁའ་དང་མཉམ་པའི་སེམས་ཅན་ཚང་མའི་དོན་ཅོ་ཅེས་སི་བསམ་པ་ཁུར་ཏེ་དེ་ནི་དེ་བསམ་པ་ཐབས་དེ་བསམ་པ་གཅིག་པོ་མིན་པ་ལ་དེ་ནི་ཤེས་རབ་ཀ་བོ་ཁྱེར་ཏེ་ན་དེ་བསམ་པ་ཁུར་ཏེ་ཅོ་ཁན་ནི་ལས་པོ་འབད་བརྩོན་ཅོ་ཁན་བོ་ཁྱེར་ཏེ་ན་བདེན་པའི་རང་ཁོ་ཏང་ཁོ་རང་ད་ཅི་ལོ་ང་ཏང་མ་ནེ་དགེ་བ་ཁོ་རེ་རང་བཞིན་ཁོ་རང་ག་ཟུག་ཞིག་ང་ཏང་སྒྲུབ་དགོས་ཤེས་ཟེར་ཁན་ན་ཧ་གོ་ཁན་ནི་ཐོག་ནེ་རྒྱུས་སོང་ཁན་ནི་ཐོག་ནེ་ཤེས་པའི་ཐོག་ནེ་དེ་ནི་ང་ཏང་ཤེས་རབ་དང་འབྲེལ་ཡོད་ཁན་ནི་འོ་ད་དེ་ནི་ཉམས་ལེན་ཅོ་ཁན་ནི་བརྩོན་འགྲུས་པོ་ལ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཞུ་ནོག། ཀ་བོ་དེ་ཉམས་ལེན་པོ་ཅོ་ན་མཉམ་པོ་དེ་ནི་ང་ཏང་ད་རེས་ཉན་ཐོས་དང་རང་རྒྱལ་ལས་ཅོ་ཁན་ནི་དགེ་བ་བས་སང་ ཚ་ལག་པའི་དགེ་བ་ཡིན། འོ་དེ་དགེ་བ་བོ་ཀ་བོ་བྱང་ཆུབ་སེམས་དཔའི་དགེ་བ་ཡིན། དེ་དགེ་བ་བོ་ཀ་བོ་ང་དང་འཁོར་བ་ནས་ཐར་ཅེས་གཅིག་པོ་ཙམ་མི་དགེ་བ་མེན། ངན་སོང་ནས་ཐར་ཅེས་གཅིག་པོ་ཙམ་མི་དགེ་བ་མེན། ག་དགེ་བ་བོ་དེ་ང་དང་སངས་རྒྱས་ཀྱི་གོ་འཕང་རིན་པོ་ཆེ་སྒྲུབ་ཐུབ་ཅེས་ཅན་ནི་ཐབས་དང་ཤེས་རབ་གཉིས་ཀ་ཟུང་འབྲེལ་ལས་ནང་ཡོད་མཁན་ནི་དགེ་བ་བོ་ཡིན་ཀྱག། འོ་ཐབས་པོའང་ཁྱེར་ཏེ་ན་ཀ་བོ་སྙིང་རྗེ་ཆེན་པོ་བྱང་ཆུབ་སེམས་བསྐྱེད་ནང་འབྲེལ་ཡོད་མཁན་ནི་ཐབས་དང་འབྲེལ་ཡོད་མཁན་ནི་དེ་ན་ད་ཤེས་རབ་པོ་ཁྱེར་ཏེ་ན་སྟོང་པ་ཉིད་དང་མཉམ་པོ་འབྲེལ་ཡོད་མཁན་ནི་ཤེས་རབ། འོ་དེ་ཟུག་གི་ལམ་པོ་འབད་བརྩོན་ཅོ་མཁན་པོའི་རྗེས་སུ་ད་དེ་དགེ་བ་བོ་ཡིན་མོལ་ལ་ནོག། སོང་པ་ད་ང་དང་དེ་ནང་ནས་ད་གོ་མ་ང་དང་སྡོམ་ནི་ཞུ་སེ་ད་སྡོམ་པའི་ནང་ང་སྐྱོན་ཡོན་རྣམ་གཉིས་བསམ་པ་དང་། ངོ་བོ་དང་ནི་དབྱེ་བ་དང་། ཕྱེ་བ་སོ་སོའི་མཚན་ཉིད་དང་། སྤེལ་དང་དག་པར་བྱ་བ་དང་། འབྲས་བུ་དང་ནི་དོན་བདུན་གྱིས། བརྩོན་འགྲུས་ཕ་རོལ་ཕྱིན་བསྡུས་སོ་གསུངས་སེ་ད་ང་དང་བརྩོན་འགྲུས་སི་ཕ་རོལ་ཏུ་ཕྱིན་པའི་ཉམས་ལེན་པོ་རང་ལྡན་ན་མེད་ན་སྐྱོན་ཙམ་ཞིག་ཡོང་ངད། དེ་ཉམས་ལེན་པོ་ལྡན་ན་ཡོན་ཏན་ཙམ་ཞིག་ཡོང་། དེའི་སྐོར་ལ་བསམ་པ་བཏང་ཅེས། དེ་ནས་ང་དང་བརྩོན་འགྲུས་ཀྱི་ཕ་རོལ་ཏུ་ཕྱིན་པའི་ངོ་བོ་ཟེར་མཁན་པོ་ག་ཟུག་ཞིག་ཡིན། བརྩོན་འགྲུས་ཀྱི་ཕ་རོལ་ཏུ་ཕྱིན་པའི་དབྱེ་བ་ག་ཟུག་བ་ཡོད། ཡ་དེ་ནས་ང་དང་བརྩོན་འགྲུས་ཀྱི་ཕ་རོལ་ཏུ་ཕྱིན་པའི་དབྱེ་བའི་ནང་རེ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 ་བཅོས་ཏེ་ཁྱད་སོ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 ་ནས་བཅོས་ཏེ་ཁོའི་དོན་དག་ཅི་ཅི་བཏང་ན་ཡོད། ཡ་དེ་ནས་ང་དང་བརྩོན་འགྲུས་ཀྱི་ཕ་རོལ་ཏུ་ཕྱིན་པའི་དགེ་བ་བོ་ག་ཟུག་བ་ང་དང་གོང་འཕེལ་ལ་བཏང་། བརྩོན་འགྲུས་ཕ་རོལ་ཏུ་ཕྱིན་པའི་དགེ་བ་བོ་ཁྱེར་ཏེ་ན་ག་ཟུག་བ་ང་དང་དག་བཅུག་ཡིན། འོ་དེ་ནས་དེ་སྟེང་ནས་དེ་ནས་ང་དང་འབྲས་བུ་ཀ་བོ་བཟང་པོ་ཙམ་ཞིག་ཐོབ་ཅེས་ཡོད་ཅེས་སི་དོན་ཚན་མདོར་བསྡུས་ནང་འབྲེལ་ཏེ་དེ་ནས་བརྩོན་འགྲུས་ཕ་རོལ་ཏུ་ཕྱིན་པའི་ཉམས་ལེན་པོ་ཞུ་ཡས་སོང་ནོག་ད། ད་སོང་པ་ས་ན་དེ་ན་ཞེས་པའོ། དེ་ལ་དང་པོ་བཤད་ན་ཞུ་ཁན་ནི་དང་པོ་ཅི་ནོག་ཞུ་ན་སྐྱོན་ནང་ཡོན་ཏན་གཉིས་ཀའི་ནང་ནས་སྐྱོན་པོ་ཡིན་ནོག། ད་སྐྱོན་པོ་ལ་ཅི་འདུག་ཞུ་ན་ཀ་བོ་བརྩོན་འགྲུས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན་དང་མ་ལྡན་ན་སྐྱོན་ཅི་ཡོད་ཀྱག་ཞུ་ཁན་པོ་ནོག་ཝེ། ད་རེས་དེ་ཁ་ཐོག་ང་དང་ཐབས་ཤེས་ཟུང་འབྲེལ་ལས་བརྩོན་འགྲུས་ཤིག་ཡོད་དེ་ནོག་པ། འོ་དེ་བོ་མ་ལྡན་ན་དེ་ནས་སྐྱོན་ཅི་ཡོད་ཀྱག་ཞུ་ན། གང་ཞིག་སྦྱིན་པ་ལ་སོགས་པ་དེ་དག་དང་ལྡན་ཡང་། འོ་ད་སྦྱིན་པའི་ཕ་རོལ་ཏུ་ཕྱིན་པའི་ཉམས་ལེན་ནང་རྒྱལ་ལ་ཡོད་འགྲོ། ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན་ནང་རྒྱལ་ལ་ཡོད་འགྲོ། འོ་དེ་ནས་ང་དང་བཟོད་པའི་ཕར་ཕྱིན་ནི་ཉམས་ལེན་ནང་རྒྱལ་ལ་ཡོད་འགྲོ། ཡིན་ན་ཡང་བརྩོན་འགྲུས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན་པོ་རང་འདི་ན་བཤད་ཁན་པོ་མེད་ན་ཀ་ཏོ། བརྩོན་འགྲུས་མེད་ན་ལེ་ལོ་ཅན་ཡིན་ཏེ། འོ་ད་དེ་ནས་ཅི་འགྱུར་ར་ནོག་ཟེར་ན་མི་ལེ་ལོ་ཅན་ཅིག་འགྱུར་ར་ནོག་ཞུ་ནོག། ལེ་ལོ་ཅན་ཞུ་ཁན་པོ་དོན་དག་པོ་དགེ་བའི་ཕྱོགས་ལ་གོམ་པ་སྤོ་བ་མི་ཐུབ་ཁན་ནི་མི་ཞིག་འགྱུར་ར་ནོག་ཞུ་ནོག། ད་དེ་ཟུག་ཞིག་ཡོད་ད་ན་མཉམ་པོ་ལེ་ལོ་ཡོད་ན་དགེ་བ་མི་འགྲུབ། འོ་ཁོ་དགེ་བའི་ཁ་གོམ་པ་སྤོ་བ་མ་ཁྱུད་ཁན་ནི་མི་ཞིག་ཡིན་ན་ཁོའི་དགེ་བ་སྒྲུབ་ཅེས་ཁོ་རང་ཆ་མ་ནོག། དགེ་བ་འགྲུབ་ཐུབ་བ་མ་ནོག། དེ་བོ་མ་ཚད་པའི་གཞན་དོན་མི་ནུས། དགེ་བ་རྒྱལ་ལ་ཅིག་སྒྲུབ་ཐུབ་བ་མེད་ན་ཀ་བོ་དེ་ནི་འདིའི་ཁ་ནས་བཤད་ཁན་ནི་བརྩོན་འགྲུས་པོ་དེ་ནི་ང་དང་གཞན་དོན་ནི་བསམ་པ་རྒྱ་ཆེན་མོ་ཞིག་ཁུར་ཏེ་བརྩོན་འགྲུས་ཅོ་དགོས་ཤེས་ཅན་ཅིག་ཡིན་པ་སང་ན་འོ་ད་དེ་ནི་དེ་ན་ནང་བཞིན་ནི་གཞན་དོན་རྒྱ་ཆེན་མོ་ཞིག་ཅོ་ཐུབ་བ་མེད་ནོག། གཞན་དོན་མི་ནུས། བྱང་ཆུབ་མི་ཐོབ་བོ། འོ་གཞན་དོན་རྒྱ་ཆེན་མོ་ཅོ་ཐུབ་བ་མེད་ན་བྱང་ཆུབ་ཀྱི་གོ་འཕང་ཟེར་ཁན་པོ་ཀ་ནས་ཐོབ་ཡིན། རང་ཀ་བོ་ཁྱེར་ཏེ་ན་ཤེས་བྱ་ཡོན་ཏན་ཅི་ཚང་མ་རང་ཤེས་ཐུབ་ཁན་ནང་རང་ཁ་ཡོད་ཁན་ནི་སྐྱོན་པོ་ཚང་མ་མེད་ཁན་ཅོ་ཐུབ་ཅེས་ཅན་ཅིག་འགྱུར་ར་མེད་ནོག་མོལ་ལ་ནོག་ད། སོང་པ་སང་ནི་མི་ཐོབ་བོ། ད་དེ་ཐོབ་བ་མ་ནོག་ཞུ་ཁན་པོ་རིགས་པ་ནོག། འོ་དེ་ཆ་མ་ནོག། དེ་ཐོབ་བ་མ་ནོག་མོལ་ཏེ། ཡིན་ནའང་ད་ལུང་པོ་ལ་ཅི་ཡོད་ཀྱག་ཞུ་ན་རྒྱབ་རྟེན་པོ་ལ། དེ་ལྟར་ཡང་བློ་གྲོས་རྒྱ་མཚོས་ཞུས་པའི་མདོ་ལས། འོ་དེ་མདོའི་ནང་ཅི་གསུང་བ་མཛད་དེ་ཡོད་ནོག་ཞུ་ན། ལེ་ལོ་ཅན་ལ་ནི་སྦྱིན་པ་མེད་པ་ནས་ཤེས་རབ་ཀྱི་བར་དུ་མེད་དོ། ད་དེ་ནི་བདེན་པའི་ང་དང་ལེ་ལོ་ཞིག་གྱུར་རེ་ན་ལེ་ལོ་ཅན་ནི་མི་བ་ཁོ་སྦྱིན་པ་ནས་བཏང་སེ་མ་ནས་ཤེས་རབ་ཕར་ཕྱིན་དྲུག་གི་ཉམས་ལེན་ཆ་ཚང་ཞིག་མ་ནས་རྒྱལ་ལ་ཡོང་ཐུབ་བ་མེད་ནོག་མོལ་ལ་ནོག། སྐྱོད་པ་སང་ན་ང་དང་གཞུང་ཀུན་ནི་ནང་ཡོང་དུག། བརྩོན་འགྲུས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན་ཟེར་ཁན་པོ་ཚང་མའི་གྲོགས་ཟེར་ནོག། ཚང་མ་ཡ་ཏོ་ཅོ་ཁན་པོ་ཡིན་ནོག། ང་དང་སྦྱིན་པ་ཞིག་བཏང་ནའང་བརྩོན་འགྲུས་སི་ཡ་ཏོ་ཅོས་ཏེ་ཡོང་ང་ནོག། ཚུལ་ཁྲིམས་ཤིག་སྲུང་ནའང་བརྩོན་འགྲུས་སི་ཡ་ཏོ་ཅོས་ཏེ་ཡོང་ང་ནོག། བཟོད་པའི་ཉམས་ལེན་ཅིག་ཅོ་ནའང་བརྩོན་འགྲུས་སི་ཡ་ཏོ་དགོས་ས་ནོག། ཡ་དེ་ནས་བརྩོན་འགྲུས་ཁོ་རང་ད་ཡིན་དེ་ནས་བསམ་གཏན་ནི་ཉམས་ལེན་ཅིག་ཡིན་ནའང་བརྩོན་འགྲུས་དགོས་ས་ནོག་ལ། ཤེས་རབ་པའི་ཉམས་ལེན་ཅིག་ཡིན་ནའང་བརྩོན་འགྲུས་དགོས་ས་ནོག་མོལ་ལ་མེད་ད། འོ་དེ་སོང་པ་སང་ནི་ད་ཕར་ཕྱིན་དྲུག་ཚང་མའི་ནང་བརྩོན་འགྲུས་སུ་མེད་ན་ཚང་མ་མ་ནི་མེད་ཁན་ཅིག་འགྱུར་ར་ནོག་ཞུ་ནོག། ཤེས་རབ་ཀྱི་ཕ་རོལ་ཏུ་བར་དུ་མེད་དེ་ནོག། ལེ་ལོ་ཅན་ལ་ནི་ གཞན་དོན་བྱ་བ་མེད་དོ། འོ་ལེ་ལོ་ཅན་ནི་མི་ཞིག་ན་ཁོས་གཞན་དོན་རྒྱ་ཆེན་མོ་ཞིག་ཡང་ཁོས་ཅོ་ཐུབ་པ་མེད་ནོག་མོལ་ལ་ནོག། ལེ་ལོ་ཅན་ལ་ནི་བྱང་ཆུབ་ཤིན་ཏུ་རིང་ཞིང་རྣམ་པར་རིང་ངོ་། འོ་སོང་པ་སང་ནི་ལེ་ལོ་ཅན་ནི་མི་ཞིག་ཡིན་ན་ཁོ་ད་དགེ་བའི་ལས་ཤིག་ཅོ་ཅེས་ལ་གོམས་མ་ནི་མེད་པ། འོ་ཁོའི་ང་སྙོགས་མ་ནི་མེད་པ་སང་ན་ད་ན་ཁོ་མ་ནི་དུས་ཡུན་རིང་མོ་ནང་ན་རིང་མོ་མི་ཚེ་ཡུན་རིང་མོ་ནང་ན་རིང་མོ་ཞིག་ད་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་ལ་མ་ཐག་རིང་མོ་འགྱུར་རེད་མོལ་ལ་ནོག། སྐྱོད་ད་ལེ་རིང་ངོ་ཞེས་གསུངས་སོ་ཟེར་རིགས་པ་བོ་དེ་སྐྱོད། ད་སོང་པ་སང་ནི་ཁག་ཆེ་ཤོས་ང་དང་བརྩོན་འགྲུས་ཉམས་ལེན་ཅིག་མེད་ན། བརྩོན་འགྲུས་ཤིག་ཅོ་ཡ་མེད་ན་དེ་ན་འོ་དེ་བའི་ཁ་ནས་ད་ང་དང་སྐྱོན་ནི་ཙམ་ཞིག་ཡོད་དེ་ནོག་མོལ་ཏེ་ནོག་སྐྱོད་ད། ད་ང་དང་འཇིག་རྟེན་ནི་རང་གྲོད་པ་འགྲང་ཅེས་ཙོགས་ཤིག་ཡིན་ནའང་ཧེ། འཇིག་རྟེན་ནི་ཁ་རང་གྲོད་འགྲང་ལ་ཞིག་ཐོབ་ཅེས་སི་ཕི་ཡང་ཡིན་ནའང་བསམ་པ་བཏང་ན་བརྩོན་འགྲུས་མ་ནི་མ་ཅོས་ན་དེ་བའི་སང་ཡོང་བ་མི་རུ་བ། ང་དང་སློབ་གྲྭ་ཆ་ཁན་ནི་མི་ཞིག་ཡིན་ན་ཡང་རང་རྒྱལ་ལ་ཅོས་ཏེ་འབད་བརྩོན་མ་ཅོས་ན་དེ་ནི་རྒྱུགས་སྤྲོད་དེ་ནང་མཐར་སྐྱེལ་ཅིག་ཆ་ཐུབ་བ་མི་རུ་བ། འོ་དེ་ནི་སོང་པ་སང་ནི་རང་ཉི་མ་རེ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 ་ནང་ཁོ་སྦྱང་ཅེས་ཅན་ནི་ཡི་གེ་ཞིག་གི་ཕི་ཡང་རང་བརྩོན་འགྲུས་རྒྱལ་ལ་ཅོ་མ་ཐུབ་ན་དེ་བོ་མཐར་སྐྱེལ་དྲང་པོ་ལུས་ཐུབ་བ་མི་རུ་བ། སོང་པ་སང་ན་ད་སངས་རྒྱས་ཀྱི་གོ་འཕང་ཟེར་ཁན་བོ་ད་ང་དང་མ་དམིགས་ཡུལ་ཆེན་མོ་ཞིག་ཡིན་ནོག་པ། དེ་བོ་འགྲུབ་ཚར་བ་ཡང་ང་དང་དམིགས་ཡུལ་ཅིག་ཅང་གང་འགྲུབ་རྒྱུ་མེད་དེ་ནོག། སོང་པ་དེ་ཙོགས་དམིགས་ཡུལ་ཆེན་མོ་འགྲུབ་ཅེས་སི་ཕི་ཡ་ད་དེ་ན་དགོས་ད་དགོས་ད། དེ་དམིགས་ཡུལ་རྒྱ་ཆེན་མོ་འགྲུབ་ཅེས་སི་ཕི་ཡ་ད་ཤེས་རབ་ཚང་མའི་ནང་ཤེས་རབ་ངན་ཆེ་ཤོས་པོ་དགོས་ཏེ་ནོག། འབད་བརྩོན་ཅོ་ཁན་ཙམ་ཞིག་ཡོད་ནའང་ཚང་མའི་ནང་ནས་རྒྱལ་ཤོས་པོ་དགོས་ཏེ་ནོག། ཐབས་ཚང་མའི་ནང་རྒྱལ་ཤོས་པོ་ཁོའི་ནང་ཡོང་དགོས་ཏེ་ནོག། འོ་དེ་སོང་པ་སང་ད་བརྩོན་འགྲུས་པོ་ཡོང་དགོས་ཤེས་མ་ཁག་ཆེན་མོ་ནོག། མེད་ན་ཁྱོད་རང་ལེ་ལོ་ཅན་ཅིག་འགྱུར་ར་ནོག། ཁྱོད་རང་དགེ་བའི་ཕྱོགས་ལ་གོམ་པ་སྤོ་བ་མི་ཐུབ་ཁན་ཅིག་མི་ཞིག་འགྱུར་ར་ནོག་མོལ་ལ་ཀྱང་ཞེས་གསུངས་སོ་གསུངས་ཏེ། ད་དེ་བོ་བརྩོན་འགྲུས་མེད་ན་ཁ་ཏོ་སྐྱོན་པོ་ཡིན་ནོག། ད་ཡོན་ཏན་པོ་ཀྱང་། དེ་ལས་ལྡོག་སྟེ་བརྩོན་འགྲུས་དང་ལྡན་ན། དེ་ལས་ལྡོག་སྟེ་ཞུ་ན་མཉམ་པོ་དག་སང་དེ་ཁ་ཐོག་ག་དེ་བཤད་ཁན་པོ་མགོ་ལོག་ག། མགོ་ལོག་ག་དེ་ནི་ཀ་བོ་ང་དང་མགོ་ལོག་ཅོ་ན་མཉམ་པོ་ཅི་ཆ་ནོག། ད་བརྩོན་འགྲུས་ཡོད་ཁན་ཅིག་འགྱུར་ར་ནོག། དགེ་བའི་ལམ་ལ་གོམ་པ་སྤོ་ཐུབ་ཁན་ནི་མི་ཅིག་འགྱུར་ར་ནོག་བ། འོ་དེ་ཙོགས་ཤིག་ཡོད་ན་ཀ་ཏོ་ཅི་ཆ་ནོག་ཞུ་ན་བརྩོན་འགྲུས་དང་ལྡན་ན། བརྩོན་འགྲུས་ཅན་ཅིག་འགྱུར་ར་ནོག། དེ་ཟུག་ཞིག་ཡོད་ན་ནི། དཀར་པོའི་ཡོན་ཏན་ཐམས་ཅད་མི་འགྲིབ་ཅིང་འཕེལ་བར་འགྱུར་རོ། འོ་དེ་ནི་ཁོ་དགེ་བའི་ཕྱོགས་ཀ་གོམ་པ་སྤོ་ཡིན་སྤོ་ཡིན་ཡོང་ས་ན་མཉམ་པོ་ཁོ་ནམ་ཡིན་ནའང་དགེ་བ་ཙམ་ཉན་ཁན་ཁོའི་ཁྱུད་ཁན་པོ་མང་ང་རག་མང་ང་རིག་ཅོ་ཡིན་སོང་པ་ས་ན། འོ་ད་ཁོའི་ནང་དེ་ནི་ཡོན་ཏན་ཀ་བོ་ཚང་མའི་སང་རྒྱལ་ལ་རྒྱལ་ལ་ཡོན་ཏན་པོ་ཚང་མ་ཁོ་ཐོབ་ཡིན་ཆ་ནོག། དེ་བོ་ཐོབ་ཡིན་ཆ་ན་མཉམ་པོ་ཁོའི་ཀ་བོ་ཁྱེད་དེ་ན་ལམ་བཟང་པོའི་ཁ་སུས་སང་ཁོའི་དགག་སྐྱེལ་བཏང་ཉན་ཅེས་མེད་ཁན་ཅིག་འགྱུར་ར་ནོག། མི་འགྲིབ་ཅིང་འཕེལ་བར་འགྱུར་རོ། ཁོའི་ལམ་བཟང་པོ་ན་གོང་འཕེལ་ལ་ཆ་ཐུབ་ཅེས་ཡིན་ནོག། ཁོའི་ཡོན་ཏན་ཚང་མ་ཁྱེད་དེ་ན་རྒྱལ་ལ་གྱེན་ལ་ཆ་ཐུབ་ཅེས་ཅན་ཡིན་ནོག། དེ་བས་ན་དགག་སྐྱེལ་བཏང་ཁན་སུའང་མེད་ཁན་ཅིག་ཡོང་ནོག་ཞུ་ནོག་ད། དེ་ལྟར་ཡང་ཞུ་ས་ད་དེའུ་རིགས་པ་ནོག། ལུང་པོ་ལ་དེ་ནི་བསྡུས་པ་ལས་མདོ་བསྡུས་པའི་ནང་ང་ཅི་གསུང་བ་མཛད་དེ་ནོག་ཞུ་ན། བརྩོན་འགྲུས་ཀྱིས་ནི་དཀར་པོའི་ཡོན་ཏན་འགྲིབ་མི་འགྱུར། ཡེ་ཤེས་མཐའ་ཡས་རྒྱལ་བའི་བང་མཛོད་རྙེད་པར་འགྱུར་ཞེས་གསུངས་སོ། ད་བརྩོན་འགྲུས་རྒྱལ་ལ་ཞིག་ཡོད་ན་ཀ་ཏོ། འོ་དེ་བརྩོན་འགྲུས་རྒྱལ་ལ་ཡོད་ཁན་པའི་བཞག་སྟེ། དེ་ན་ཁོའི་དཀར་པོའི་ཡོན་ཏན་ཙམ་ཞིག་ཡོད་ན་ཡང་། འོ་རྒྱལ་ལ་རིགས་ཀྱི་ཡོན་ཏན་ཙམ་ཞིག་ཡོད་ན་ཡང་དེ་ཚང་མ་ལ་འགྲིབ་ཐུབ་པ་མི་རུག་མོལ་ལ་ནོག། ང་དང་མང་ཆེ་རིག་པོ་བརྩོན་འགྲུས་རྒྱལ་ལ་མེད་ཁན་པའི་བཞག་སྟེ། འོ་དེ་ན་རང་རིག་པ་ཡིན་ནའང་རྒྱལ་ལ་མ་ཡོང་ན་བརྩོན་འགྲུས་རྒྱལ་ལ་མེད་ཁན་པའི་བཞག་སྟེ་རང་ཆོས་སི་ཐོག་ནས་ཡིན་ནའང་ཧ་གོ་ཅེས་ཅན་པོ་རྒྱལ་ལ་ཧ་གོ་ཐུབ་པ་མེད་ན་བརྩོན་འགྲུས་མེད་ཁན་པའི་བཞག་སྟེ་ནོག་མོལ་ལ་ནོག། ཡོན་ཏན་འགྲིབ་མི་འགྱུར། བརྩོན་འགྲུས་རྒྱལ་ལ་ཡོད་ན་ཡོན་ཏན་པོ་ཚང་མ་གོང་འཕེལ་ལ་ཆ་ནོག་མོལ་ཏེ་ནོག། ཡོན་ཏན་གོང་འཕེལ་ལ་ཆ་ཅེས་གཅིག་པོ་མ་ཚད་པས་ནི་ཡེ་ཤེས་མཐའ་ཡས་རྒྱལ་བའི་བང་མཛོད་རྙེད་པར་འགྱུར་ཞུ་ན་མཉམ་པོ་ད་ང་དང་རང་ཡི་ད་རེས་དེ་ན་བས་ནོག་སེམས་མི་རང་བཞིན་ནི་ཡོད་ཁན་ནི་ཡེ་ཤེས་པོ། སེམས་མི་རང་བཞིན་ནི་ཡོད་ཁན་པོ་མ་གོ་མ་གོ་མ་ནི་ཁོ་རང་སུའང་མ་ནི་མ་འགྲིབ་ཁན་ནི་སྐྱོན་མ་ནི་མེད་ཁན། འོ་དེ་ན་དེ་ལགས་མོ་ཡོད་ཁན་ནི་ཡེ་ཤེས་སི་རང་བཞིན་ཅན་པོ། དེ་ན་མ་ནི་ཧ་ལས་ཤེས་སི་ད་མ་ནི་རྒྱ་ཆེན་མོའི་ནང་ང་ཡོད་དེ་ནོག་པ། འོ་དེ་རྒྱ་ཆེན་མོའི་ནང་ང་ཡོད་ཁན་ནི་ཡོན་ཏན་ཙམ་ཞིག་ཡོད་ན་ཡང་། དེ་ཡོན་ཏན་པོའང་ཀ་བོ་ཁྱེད་ན་དྲི་མ་མ་ནི་མེད་ཁན་ནི་ཡོན་ཏན། དེ་ཡོན་ཏན་པོའང་སྐྱོན་མ་ནི་མེད་ཁན་ནི་ཡོན་ཏན། འོ་དེ་བང་མཛོད་དེ་ནང་ཡོད་ཁན་ནི་ཡོན་ཏན་ཚང་མ་ཐོབ་ཐུབ་བ་ནོག་མོལ་ལ་ནོག། ད་ཡེ་ཤེས་ཀྱི་ཡོན་ཏན་ཞུ་ན་སྐྱོན་མེད་ཁན་ནི་ཡོན་ཏན་ནི་ནོག། ཀ་བོ་ང་དང་ཅི་ཚང་མ་ཤེས་ཐུབ་ཅེས་ཅན་ནི་ཡོན་ཏན་ནི་ནོག། འོ་ཅི་ཚང་མ་ང་དང་ཁོའི་རང་བཞིན་ག་ཟུག་ཡིན་མིན་རྒྱུས་སོང་ཐུབ་ཁན་ནི་ཡོན་ཏན་ནི་ནོག། སྟོང་པ་ཉིད་ག་ཟུག་ཡིན་མིན་ཟེར་ཁན་ཧ་གོ་ཐུབ་ཟེར་ནས་དེ་ཡོན་ཏན་པོ་ཡིན་ནོག། ད་དེ་བོ་དེ་ནི་བརྩོན་འགྲུས་ཡོད་ན་དེ་བོ་རང་བཞིན་ནས་ཡོད་ཁན་ནི་ཡོན་ཏན་པོའང་རྒྱལ་ལ་བཅོས་ཏེ་ཐོབ་ཐུབ་ཅེས་འགྱུར་ར་ནོག་མོལ་ལ་ནོག་ཞེས་གསུངས་སོ། སོང་པ་སང་ཨི་བོའི་ཁ་ནས་ཀ་བོ་ང་ཏང་ཚང་མའི་དམིགས་ཡུལ་ཆེ་ཤོས་ད་སངས་རྒྱས་ཀྱི་གོ་འཕང་རིན་པོ་ཆེ་ཞུ་ཁན་པོ་ཡིན་ནོག། ད་བརྩོན་འགྲུས་རྒྱལ་ལ་ཡོད་ན་དེ་བོའང་ཁྱོད་རང་རྒྱལ་ལ་བཅོས་ཏེ་འགྲུབ་ཐུབ་ཅེས་ཅན་ཡོད་དེ་ནོག་ཟེར་ཏེ་གསུངས་པ་མཛད་དེ་ནོག། ཞེས་གསུངས་སོ། ད་དེ་མ་ཚད་པའི་ཡང་སྐྱར། ཡང་བརྩོན་འགྲུས་དང་ལྡན་ན་འཇིག་ཚོགས་ཀྱི་རི་བོ་ལས་བརྒལ་ནུས་པ་ཡིན་ནོ། ད་སོང་པ་སང་ན་ང་ཏང་བརྩོན་འགྲུས་རྒྱལ་ལ་ཞིག་ཡོད་ན་ཀ་ཏོ། དེ་ན་ད་ང་ཏང་མ་ནི་འཇིགས་སྣང་པད་ཆེན་མོ་ཅན་ནི་རི་ཆེན་མོ་ཞིག་ག་ང་ཏང་བརྒལ་ཐུབ་ཁན་ཙོགས་ཤིག་ཡིན་ནོ་མོལ་ལ་ནོག། ད་སོང་པ་སང་ནི་ང་ཏང་འཇིགས་སྣང་ཆེན་མོ་ཅན་ནི་རི་ཆེན་མོ་ཞིག་ག་བརྒལ་ཐུབ་ཅེས་ཅན་ན་ག་འཇིགས་སྣང་བོ་ཡིན་ནོག། ང་ཏང་དག་ས་ཨི་གཟུགས་པོ་བོ་ཡིན་ནོག་བ། ང་ཏང་དག་ས་ཨི་གཟུགས་པོ་བོ་དེ་ནི་མ་ནི་ང་ཏང་ད་བདག་འཛིན་ནང་འབྲེལ་ཡོད་ཁན་ནི་གཟུགས་པོ་ཞིག་གྱུར་ར་ནོག་བ། ང་བསམ་ཁན་ནི་བསམ་པ་ནང་འབྲེལ་ཡོད་ཁན་ནི་གཟུགས་པོ་ཞིག་གྱུར་ར་ནོག། ངའི་བསམ་ཁན་ནི་བསམ་པ་ནང་འབྲེལ་ཡོད་ཁན་ནི་གཟུགས་པོ་ཞིག་གྱུར་ར་ནོག། འོ་དེ་གཟུགས་པོ་བོ་ལ་དེ་ནི་ང་ཏང་ཆགས་ས་ནོག། ཞེན་ཏེ་ཡོད་དེ་ནོག། སོང་པ་སང་ན་ད་དེ་ཞེན་ཁན་ནི་ཆགས་པ་ནང་ཞེན་ཁན་ནི་ཀ་བོ་བདག་འཛིན་ནི་སེམས་ཚང་མ་མེད་ཁན་བཅོ་ཐུབ་ཅེས་ཅན་པོའང་བརྩོན་འགྲུས་ཤིག་ནང་མཉམ་པོར་གྱུར་ཏེ་མེད་ཁན་བཅོ་ཐུབ་བ་ནོག་ཞུ་ནོག། ད་ཨི་བོ་མེད་ཁན་བཅོ་ན་ཅི་ནོག། ད་ནི་ང་ཏང་འཁོར་བ་ཟེར་ཁན་པོའང་ཨིན་ན་གཟུགས་པོ་རང་ནང་མཉམ་པོ་ཡིན་ནོག། སོང་པ་སང་ན་ཨི་གཟུགས་པོ་བོ་མེད་ཁན་བཅོ་ཐུབ་ཅེས་ཅན་འཁོར་བ་ནས་ཐར་ཐུབ་ཅེས་ཅན་ནང་འོ་ད་རང་བརྩོན་འགྲུས་རྒྱལ་ལ་ཡོད་ན་ཡོང་བ་ནོག། དེ་ནི་སེམས་མི་རང་བཞིན་ཅན་ཟེར་ཁན་པོ་ལྟས་ཏེ་ཁྱེར་ཏེ་ཉིན་མོ་ཆ་ན་མཉམ་པོ་ནི་ང་ཟེར་ཁན་ཅིག་ཀ་ནས་བཙལ་ཏེ་ཐོབ་ཡིན་ཐོབ་ཅེས་མེད་དེ་ནོག་མོལ་ལ་ནོག། སོང་པ་ད་དོན་དག་པོ་དེ་བོ་ཡིན་ནོག། བརྒལ་བར་ནུས་པ་ཡིན་ནོ། དེ་ལྟར་ཡང་མདོ་སྡེ་རྒྱན་ལས་ཞུས་ཏེ། ད་མདོ་སྡེ་རྒྱན་ནང་ཅི་གསུངས་པ་མཛད་དེ་ནོག་ཞུ་ན། བརྩོན་འགྲུས་ཀྱིས་ནི་འཇིག་ཚོགས་འདས་ནས་གྲོལ་ཞེས་གསུངས་སོ། འོ་དེ་ནོག། ད་བརྩོན་འགྲུས་རྒྱལ་ལ་བཅོ་ཐུབ་ན་ཁྱོད་རང་ཨི་ཕུང་པོ་འཇིག་པའི་ཚོགས་ལ་བདག་ཏུ་ལྟ་བ་ན་བདག་ལྟ་ཟེར་ཏེ་ད་ང་ཏང་ཕུང་པོ་པད་མ་ནི་ང་ཏང་ཨི་གཟུགས་པོ་ཚང་མ་ང་ཡིན་བསམ་ཁན་ནི་བསམ་པ་ཡོད་དེ་ནོག། འོ་དེ་ཚང་མ་མེད་ཁན་བཅོ་ཐུབ་བ་ནོག་ཞུ་ནོག། ད་བརྩོན་འགྲུས་རྒྱལ་ལ་ཡོད་ན་དེ་ནི་བདག་འཛིན་མ་ནི་མེད་ཁན་བཅོ་ཐུབ་བ་ནོག། ང་ཟེར་ཁན་པོ་མེད་ཁན་བཅོ་ཐུབ་བ་ནོག། དེ་བོའང་ཐུབ་ཐུབ་ཅེས་ཅན་ནི་ཁག་ཆེ་ཤོས་པོ་ད་རེས་རང་ཤེས་རབ་ཅིག་ཡོད་དེ་ནོག་པ། འོ་དེ་ཤེས་རབ་པོ་ནང་བརྒྱུད་དེ་ནི་ང་ཏང་རང་ཕུང་པོ་ཟེར་ཁན་པོའང་ད་ང་ཟེར་ཁན་ཅིག་མ་ནི་མི་རུག། འོ་རང་ཡན་ལག་ཚང་མ་ང་ཡིན་ནོག། རྐང་ལག་ཚང་མ་ང་ཡིན་ནོག། སྙིང་ལག་ཚང་མ་ང་ཡིན་ནོག། འོ་ཅི་ནོག་ཟེར་ཏེ་ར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 ེ་ནི་ཀ་ནས་འདུག་ཟེར་ཏེ་བཙལ་ཏེ་ཁྱེར་རེ་ཙ་ར་བཅད་དེ་ཁྱེར་ར་ན་མཉམ་པོ་ཨི་བོ་ང་ཡིན་ནོག་ཟེར་ཏེ་ཟེར་རྒྱུ་མེད་དེ་ནོག། ག་ང་ག་ནས་ཡོད་ཟེར་ན་ང་ཨི་བོ་ཡིན་ཟེར་ཏེ་རང་གཟུགས་པོའང་མཛུབ་བཙུགས་པ་ནོག། རང་གཟུགས་པོའི་ཡན་ལག་ནང་རྐང་ལག་སྙིང་ལག་ཚང་མ་རེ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 ་བཅོས་ཏེ་བསྟན་ན་ནི་བསྟན་རྒྱུ་མ་ནི་མེད་དེ་ནོག། སོང་པ་སང་ད་དེ་བོ་བདག་ཏུ་མ་གྲུབ་པ་ཡིན་ནོག་ཞུ་ནོག། ང་ཟེར་ཁན་ཅིག་མེད་ཀྱག། འོ་དེ་མེད་ཁན་ཤེས་ཁན་ནི་ཤེས་རབ་པོ་ནང་མཉམ་པོ་འབྲེལ་ཏེ་དེ་ན་ང་ཏང་ད་ངར་འཛིན་ཚང་མ་སྤང་ཐུབ་བ་ནོག་ཞུ་ཡོད་ཀྱག། དེ་བོ་སྤང་ཐུབ་བ་ན་མཉམ་པོ་དེ་ན་འཁོར་བ་ནས་ང་ཏང་ཐར་ཐུབ་ཅེས་ཅན་ན་དེ་བོ་ཡི་ཞེས་ཏེ་ཡོང་བ་ནོག། ད་བརྩོན་འགྲུས་ཡོད་ན་ཙམ་ཞིག་ཕན་ཐོགས་ཡོད་དེ་རུང་ཉེ་རང་ལ་ཞེས་གསུངས་སོ། ཡང་བརྩོན་འགྲུས་དང་ལྡན་ན་བླ་མེད་ཀྱི་བྱང་ཆུབ་མྱུར་དུ་ཐོབ་པ་ཡིན་ནོ་ཟེར། ད་འཁོར་བ་ནས་ཐར་ཐུབ་ཅེས་གཅིག་པོ་ཙམ་མེན་ནོག། ཀ་བོ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཟེར་ཁན་པོ་ཁྱོད་རང་མགྱོགས་པ་ན་མགྱོགས་པ་ཐོབ་ཐུབ་བ་ནོག་ཞུ་ནོག། མགྱོགས་པ་ན་མགྱོགས་པ་ཐོབ་ཐུབ་ཅེས་ཟེར་བའི་ཀ་བོ་ནོག། ང་ཏང་སེམས་མི་རང་བཞིན་ནི་འོད་གསལ་པོ་ལ་ཁྱོད་རང་མགྱོགས་པ་ན་མགྱོགས་པ་གསལ་པོ་ལ་གསལ་པོ་ཡིན་ཁན་ཤེས་ཐུབ་བ་ནོག་མོལ་ཏེ་ཡིན་ཀྱག། དེ་ལྟར་ཡང་མདོ་སྡེ་རྒྱན་ལས། ད་དེ་བོ་རིགས་པ་བོ་སྐྱོད་ད་ལུང་བོ་ཁྱེར་ཏེ་ན་ཡང་སྐྱར་མདོ་སྡེ་རྒྱན་ན་ཅི་གསུང་བ་མཛད་དེ་འདུག་ཞུ་ན། སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ་ཀ་བརྩོན་འགྲུས་རྒྱལ་ལ་ཡོད་ན། དེ་བོ་ལ་སངས་རྒྱས་ཀྱི་གོ་འཕང་རིན་པོ་ཆེའང་ཐོབ་བེད་མོལ་འདུག་པ། འོ་དེ་མོལ་ཅེས་ཅན་ནི་ལུང་གི་རྒྱབ་རྟེན་ལ་ཅི་འདུག་ཞུ་ན། མདོ་སྡེ་རྒྱན་ན། བརྩོན་འགྲུས་ཀྱིས་ནི་བྱང་ཆུབ་མཆོག་འཚང་རྒྱ། ད་བརྩོན་འགྲུས་ཤིག་རྒྱལ་ལ་ཞིག་ཡོད་ན་འོ་དེ་བས་བཞག་སྟེ་བྱང་ཆུབ་པའི་ཚང་མའི་ནང་ནས་བྱང་ཆུབ་ང་ཏང་ཉན་ཐོས་སི་བྱང་ཆུབ་ཡོད་དེ་ནོག། རང་རྒྱལ་ལི་བྱང་ཆུབ་ཡོད་དེ་ནོག། དེ་བྱང་ཆུབ་ཀུན་འཁོར་བ་ནས་ཐར་བ་ཙམ་ཞིག་གི་བྱང་ཆུབ་ཡིན་ནོག། དེ་བྱང་ཆུབ་པའི་སང་མཆོག། དེ་བྱང་ཆུབ་པའི་སང་རྒྱལ་ལ། དེ་ཚང་མའི་སང་ད་རྒྱལ་ཤོས་པོ་ཀ་བོ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཞུ་ཁན་པོ་ཡིན་ནོག། རང་གི་སེམས་མི་རང་བཞིན་ངོ་འཕྲོད་ཅེས་ཅན་པོ་ཡིན་ནོག། འོ་དེ་བོ་ཁྱོད་རང་ངོ་འཕྲོད་ཐུབ་བ་ནོག་ཟེར་ཏེ་གསུངས་ནོག། འཚང་རྒྱ་ཞེས་གསུངས་སོ། དེ་བོ་མ་ཚད་པ་ནི་བློ་གྲོས་རྒྱ་མཚོ་ཟེར་ཞུ་ཁན་ནི་མདོ་ཡི་ནང་ང་ཁྱེར་ཏེ་ན། བློ་གྲོས་རྒྱ་མཚོ་ཞུས་པའི་མདོ་ལས་ཀྱང་། བརྩོན་འགྲུས་བརྩམས་པ་རྣམས་ཀྱིས་ནི། བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་དཀའ་བ་མ་ཡིན་ནོ། སུ་ཞིག་ང་ཏང་དགེ་བའི་ཕྱོགས་ལ་མ་ནི་འབད་བརྩོན་བརྩམས་ཉན་ཁན་ཅོ་ཐུབ་པ་ན། འོ་དེ་བརྩམས་ཉན་ཁན་ཅོ་ཐུབ་ཁན་བོ་ནི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ་ཁག་པོ་ཞིག་མ་ནི་སོང་སྟེ་མེན་མོལ་ལ་ཀྱང་ཤོད་ད། འོ་དེ་ཅི་ཕྱིར་ཅེ་ན་ཅི་ཕི་ཁོ་ཁག་པོ་མ་ཆ་ཡིན་ནོག་དེ་ནི་ཟེར་ན་མཉམ་པོ་བློ་གྲོས་རྒྱ་མཚོ། གང་ན་བརྩོན་འགྲུས་ཡོད་པ་དེ་ན་བྱང་ཆུབ་ཡོད་དོ་སོ། ཅི་ཡ་ཟེར་ན་ཀ་ཏོ་སུ་ཞིག་གི་ལ་བརྩོན་འགྲུས་རྒྱལ་ལ་ཡོད་ན་འོ་དེ་ཡོད་མཁན་ནི་མི་བོ་ལ་སངས་རྒྱས་སི་གོ་འཕང་རིན་པོ་ཆེ་ཟེར་མཁན་བོ་ཁོས་དེ་ནས་ཁ་བརྩོན་འགྲུས་ན་མཉམ་པོ་འབྲེལ་ཏེ་ཁོ་དེ་བོའང་ཐོབ་ཅེས་སི་ཡོད་དེ་ཡིན་ནོག་མོལ་ལ་ཀྱག་སྐྱོ་ད། ཞེས་གསུངས་སོ། ད་དེ་ནས་ང་དང་གང་པོས་ཞུས་པའི་མདོ་ལས་ཀྱང་གང་པོ་ཟེར་མཁན་ནི་ཞུས་ཏེ་དེ་བོ་ལ་ཡང་སངས་རྒྱས་སི་གསུང་ང་མཛད་མཁན་ནི་མདོའི་ནང་དེ་བོ་འདུག། རྟག་ཏུ་བརྩོན་འགྲུས་གང་བརྩམས་པ། དེ་ལ་བྱང་ཆུབ་ཡོང་མི་དཀའ། ཞེས་གསུངས་སོ། དུས་རྒྱུན་དུ་ཞུ་ནོག་རྟག་ཏུ་ཞུ་ན་རང་ཙམ་ཉན་མཁན་བརྩོན་འགྲུས་རྒྱལ་ལ་ཞིག་ཡོད་ན་འོ་དེ་ཡོད་མཁན་ནི་མི་བོ་ལ་ག་ན་ང་དང་སངས་རྒྱས་ཀྱི་གོ་འཕང་རིན་པོ་ཆེ་ཟེར་མཁན་བོའང་ཁྱེད་དེ་ན་ཐོབ་ཅེས་ལ་མ་ཁག་པོའི་ནང་ན་ཁག་པོ་ཞིག་འགྱུར་ར་མ་ནོག། ལ་མོ་ཆེན་ཆ་ནོག་མོལ་ལ་ནོག། དེ་སོང་པ་སང་ཁག་ཆེ་ཤོས་པོ་ཀ་བོ་ང་དང་ཙམ་ཉན་མཁན་ལེ་ལོ་མེད་མཁན་ཅོ་ཅེས་དང་མཉམ་པོ་མཉམ་པོ་དགེ་བ་ལ་གོམས་དགོས་ཤེས་ཅན་པོ་འདུག་བ། རྙོག་ཆ་དགོས་ཤེས་ཅན་པོ་འདུག་བ། ང་དང་ཁ་འདོན་དགེ་སྦྱོར་ཅིག་གི་ནང་ཉི་མ་རེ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 ་ནང་ཆད་མ་བཅུག་པ་ཅོ་ཅེས་ཅན་ནི་རྙོག་བདེ་མོ་ཞིག་ཡང་མེད་དེ་ནོག། འོ་དེ་ནས་ཉི་མ་རེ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 ་ནང་རང་རང་སོ་སོའི་ཡི་དམ་མི་ལྷ་ག་ཟུག་ཞིག་བསྟེན་ན་ཡོད་ནའང་དེ་བོ་ང་དང་རྒྱལ་ལ་ཅོས་ཏེ་འབད་བརྩོན་ཅོས་ཏེ་བསྟེན་ཅེས་ཅན་ནི་རྙོག་རྒྱལ་ལ་མེད་དེ་ནོག། འོ་དེ་ནས་ང་དང་རང་རང་སོ་སོ་བླ་མའི་མན་ངག་ནང་དགེ་བའི་བཤེས་གཉེན་གུན་ནས་ད་ང་དང་བདེན་པའི་རང་གཞུང་ཚང་མ་ཁུངས་གཏུགས་སེ་ཀ་ང་དང་བླ་མའི་རིམ་པ་ག་ཟུག་ཞིག་ནང་དེ་ན་ཁུངས་གཏུགས་སེ་གསུང་བ་མཛད་མཁན་ནི་འོ་དེ་ཚོ་ང་དང་བྱིན་རླབས་ཅན་ནི་གཞུང་གུན་ལའང་རང་ཉི་མ་རེ་རེ་ནང་ཡིད་དུ་ཅོ་ཅེས་ཅན་ནི་སྐབས་མེད་དེ་ནོག་ལོང་མེད་དེ་ནོག་བ། སོང་པ་སང་ན་དེ་ཚོ་ང་དང་སྐབས་ཤིག་ཐོབ་ཡིན་ལོང་ཅིག་ཐོབ་ཡིན་གོམ་པ་དེ་ཟུག་ཞིག་གི་ཁ་སྤོ་ཐུབ་པ་ཡོད་ན་དེ་ན་ཁྱོད་རང་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་ལ་ཐག་ཉེ་མོ་འགྱུར་རེད་མོལ་ལ་ཀྱག་སྐྱོ་ད་ལེ། འོ་དེ་སོང་པ་ད་ཁག་ཆེ་ཤོས་དེ་ན་བས་ནོག། ང་དང་བརྩོན་འགྲུས་ཤིག་མེད་ན་འོ་ད་ཅི་འགྱུར་ཅེས་འདུག། དེ་ན་ང་དང་སྐྱོན་མ་མང་པོ་ཞིག་སླེབས་ཅེས་འདུག་ཀ་བོ། ད་ང་དང་ཕར་ཕྱིན་དྲུག་གི་ཉམས་ལེན་ཁོ་རང་མ་ནས་མེད་མཁན་འགྱུར་ཅེས་འདུག། གསུངས་པ་ཕར་ཕྱིན་དྲུག་གི་ཉམས་ལེན་ཚང་མའི་ནང་བརྩོན་འགྲུས་པོ་ཡོང་དགོས་ས་ནོག་མོལ་ལ་ནོག། གལ་ཏེ་སུ་ཞིག་ག་བརྩོན་འགྲུས་ཡོད་ན་ནི་འོ་ཡོན་ཏན་པོ་ཚང་མ་བརྩོན་འགྲུས་སུ་བཞག་སྟེ་ཡོང་འདུག་མོལ་ཏེ། དེའི་ནང་ནས་ང་དང་དམིགས་ཡུལ་ཆེ་ཤོས་པོ་སངས་རྒྱས་ཀྱི་གོ་འཕང་རིན་པོ་ཆེ་ཟེར་མཁན་པོ་སྒྲུབ་ཅེས་ཟེར་ནོག། འོ་དེ་དམིགས་ཡུལ་ཆེ་ཤོས་པོ་སྒྲུབ་ཅེས་ལའང་ཁྱོད་རང་མེད་ཀ་མེད་ཀ་བོ་དགོས་ཤེས་ནོག། བརྩོན་འགྲུས་དགོས་ས་ནོག། འོ་དེ་སོང་པ་སང་ན་ད་རྒྱལ་ལ་ཅོས་ཏེ་སྙིང་རུས་ཅོས་མོལ་ལ་ནོག། ཆོས་ཟེར་མཁན་པོ་རྒྱལ་ལ་ཅོས་ཏེ་ལས་སླ་མོ་ཤེས་ཐུབ་པ་མ་ནོག། ཁྱོད་རང་མ་ཤེས་ནའང་ཙམ་ཉན་མཁན་སྙིང་རུས་ཅོས། ཁྱོད་རང་མ་ཤེས་ནའང་ཙམ་ཉན་མཁན་འབད་བརྩོན་ཅོས། ཁྱོད་རང་མ་ཤེས་ནའང་ཙམ་ཉན་མཁན་ཁྱོད་རང་དེ་ཀ་གོམ་པ་སྤོ། འོ་དེ་ན་ཀུ་ལེ་ཀུ་ལེ་ཞིག་ག་ཁྱོད་རང་ལ་མོ་ན་ལ་མོ་ལ་མོ་ན་ལ་མོ་ཆེན་ཆེད། ཐོ་རེ་ཁྱོད་རང་དེ་ཙོགས་ལ་མོ་སོང་སྟེ་གོམས་གཤིས་དང་རྙོག་ཆ་ན་མཉམ་པོ། འོ་དེ་ན་ཁྱོད་རང་མཉམ་པོ་མཉམ་པོ་རང་སེམས་མི་ནང་ཡོད་མཁན་ནི་ཁྱོད་རའི་སེམས་མི་རང་བཞིན་ལ་ཡོད་མཁན་ནི་བདེ་བ་བོའང་ཁྱོད་རང་དེ་ན་མཉམ་པོ་ཐོབ་ཐུབ་བེད། འོ་དེ་ན་ཁྱོད་རའི་སེམས་མི་རང་བཞིན་ལ་ཡོད་མཁན་ནི་ཡོན་ཏན་བོའང་དེ་ན་མཉམ་པོ་ཁྱོད་རང་ཐོབ་ཐུབ་བེད་མོལ་ལ་ཀྱག་སྐྱོ་ད་ལེ། འོ་དེ་སོང་པ་སང་ན་ད་ང་དང་དེ་རིང་གི་ཁ་ནས་བརྩོན་འགྲུས་མེད་མཁན་ནི་སྐྱོན་དང་བརྩོན་འགྲུས་ཡོད་ན་ཡོན་ཏན་ཞུ་མཁན་ནི་འོ་ད་དེ་བོ་སྐྱོན་ཡོན་རྣམ་གཉིས་བསམ་པ་དང་ཞུ་མཁན་ནི་དེ་གཉིས་ཀའི་སྐོར་ལ་བསམ་པ་དང་ཅེས་སི་སྐོར་བོ་གསུང་བ་མཛད་དེ་ཀྱག། དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།